ᱠᱳᱚᱨᱰᱤᱱᱮᱥᱚᱱ ᱠᱚᱢᱤᱴᱤ ᱨᱤᱱᱤᱡ ᱯᱟᱨᱥᱮᱛ ᱜᱚᱢᱠᱮ ᱠᱟᱱᱟᱞᱤᱧ᱾ ᱛᱮᱦᱮᱧᱟᱜ ᱫᱟᱹᱵᱤ ᱪᱮᱫ? ᱛᱮᱦᱮᱧᱟᱜ ᱫᱟᱹᱵᱤ ᱦᱩᱭᱱᱟ, ᱱᱤᱭᱩᱡᱽ ᱵᱟᱞᱟ ᱦᱚᱸ ᱢᱟᱲᱟᱝ ᱨᱮ ᱟᱹᱞᱤᱧ ᱯᱟᱦᱴᱟ ᱠᱷᱚᱱ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ, ᱡᱮᱦᱮᱛᱩ ᱥᱤᱛᱩᱝ ᱨᱮ ᱟᱞᱮ ᱥᱟᱞᱟᱜ ᱯᱮ ᱛᱟᱲᱟᱢ ᱟᱠᱟᱫᱼᱟ ᱟᱨ ᱱᱚᱰᱮ ᱟᱞᱮᱭᱟᱜ ᱱᱤᱭᱩᱡᱽ ᱯᱮ ᱤᱫᱤᱭᱮᱫᱼᱟ ᱢᱮᱱᱛᱮ ᱱᱤᱭᱩᱡᱽ ᱵᱟᱞᱟ ᱤᱧ ᱯᱟᱦᱴᱟ ᱠᱷᱚᱱ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ ᱯᱳᱭᱞᱳ ᱨᱮ᱾ ᱛᱚ ᱛᱮᱦᱮᱧ ᱱᱚᱝᱠᱟ ᱜᱮ ᱱᱤᱭᱩᱡᱽ ᱵᱟᱞᱟ ᱟᱵᱚᱣᱟᱜ ᱡᱟᱦᱟᱸ ᱮᱱᱮᱴ ᱮᱴᱠᱮᱴᱚᱬᱮ ᱠᱚ ᱟᱯᱮ ᱟᱹᱰᱤ ᱞᱟᱜᱮ ᱫᱷᱟᱨᱟ ᱥᱚᱫᱚᱨ ᱛᱟᱵᱚᱱ ᱯᱮ᱾ ᱚᱱᱟ ᱞᱟᱹᱜᱤᱫ ᱛᱮ ᱛᱮᱦᱮᱧᱟᱜ ᱨᱮᱞᱤ ᱨᱮᱱᱟᱜ ᱵᱟᱨ ᱯᱚᱫ ᱠᱟᱛᱷᱟ ᱞᱤᱧ ᱫᱚᱦᱚᱭᱮᱫᱼᱟ, ᱡᱮ ᱠᱤ ᱟᱵᱚ ᱵᱚᱱ ᱵᱟᱲᱟᱭ ᱟᱠᱟᱫ ᱜᱮᱭᱟ, ᱯᱟᱞᱮᱫ ᱵᱟᱲᱟᱭ ᱟᱠᱟᱫ ᱜᱮᱭᱟ ᱵᱚᱱ ᱠᱤ ᱢᱤᱫ ᱫᱤᱱ ᱦᱤᱞᱳᱜ ᱢᱚᱭᱩᱨᱵᱷᱚᱸᱡᱽ ᱫᱚ ᱟᱵᱚᱣᱟᱜ ᱢᱤᱫᱴᱟᱝ ᱥᱚᱛᱚᱱᱛᱨᱚ ᱜᱚᱴᱡᱟᱛ ᱨᱟᱡᱽᱡᱚ ᱛᱟᱦᱮᱸ ᱠᱟᱱᱟ, ᱠᱤ ᱢᱚᱭᱩᱨᱵᱷᱚᱸᱡᱽ ᱢᱤᱫᱴᱟᱝ ᱨᱟᱡᱽᱡᱚ ᱛᱟᱦᱮᱸ ᱠᱟᱱᱟ᱾ ᱡᱮᱛᱮ ᱵᱮᱲᱮ 1948 17 ᱚᱠᱴᱳᱵᱚᱨ ᱨᱮ ᱢᱤᱫᱴᱟᱝ ᱠᱚ ᱪᱩᱠᱛᱤ ᱠᱮᱜᱼᱟ ᱠᱤ ᱟᱯᱮ ᱟᱹᱫᱤᱵᱟᱹᱥᱤ ᱠᱚ, ᱟᱹᱫᱤᱵᱟᱹᱥᱤ ᱚᱧᱪᱚᱞ ᱨᱮᱱᱟᱜ ᱫᱚ ᱟᱯᱮ ᱥᱟᱞᱟᱜ ᱪᱮᱫ ᱦᱚᱸ ᱵᱟᱞᱮ ᱦᱚᱨᱭᱟᱱ ᱦᱚᱨᱠᱚᱛ ᱯᱮᱭᱟ, ᱟᱯᱮ ᱢᱤᱫᱴᱟᱝ ᱟᱹᱰᱤ ᱚᱫᱷᱤᱠᱟᱨ ᱟᱯᱮ ᱜᱮ ᱢᱩᱲᱚ ᱯᱮ ᱛᱟᱦᱮᱱᱟ ᱟᱨ ᱟᱯᱮᱭᱟᱜ ᱡᱟᱦᱟᱱᱟᱜ ᱜᱮ ᱥᱚᱨᱠᱟᱨ ᱥᱩᱵᱤᱫᱷᱟ ᱢᱮᱱᱟᱜᱼᱟ, ᱥᱚᱨᱠᱟᱨ ᱨᱟᱜ ᱢᱮᱱᱟᱜᱼᱟ, ᱟᱯᱮ ᱞᱮ ᱮᱢᱟ ᱯᱮᱭᱟ᱾ ᱠᱤᱱᱛᱩ ᱱᱤᱛᱚᱜ ᱵᱚᱱ ᱧᱮᱞ ᱞᱮᱠᱷᱟᱱ ᱵᱚᱱ ᱟᱵᱚ ᱟᱹᱫᱤᱵᱟᱹᱥᱤ ᱠᱚ ᱟᱹᱰᱤ ᱚᱛᱛᱟᱪᱟᱨᱚᱜ ᱠᱟᱱᱟ ᱵᱚᱱ᱾ ᱟᱹᱫᱤᱵᱟᱹᱥᱤ ᱠᱚᱣᱟᱜ ᱟᱠᱚᱣᱟᱜ ᱡᱟᱦᱟᱸ ᱯᱷᱚᱸᱰ ᱢᱮᱱᱟᱜᱼᱟ, TSP, ᱡᱮ ᱴᱨᱟᱭᱵᱮᱞ ᱥᱟᱵ ᱯᱞᱟᱱᱤᱝ ᱯᱩᱭᱥᱟᱹ, ᱚᱱᱟ ᱦᱚᱸ ᱴᱷᱤᱠ ᱵᱷᱟᱵᱽ ᱨᱮ ᱵᱟᱭ ᱠᱟᱨᱡᱚᱠᱟᱨᱤᱜ ᱠᱟᱱᱟ᱾ ᱥᱚᱝᱵᱤᱫᱷᱟᱱ ᱨᱮᱱᱟᱜ 244(1), ᱯᱚᱧᱪᱚᱢ ᱚᱱᱩᱥᱩᱪᱤ ᱡᱟᱦᱟᱸ ᱵᱚᱱ ᱢᱮᱱᱮᱜᱼᱟ, ᱚᱱᱟ ᱦᱚᱸ ᱱᱚᱰᱮᱱᱟᱜ ᱴᱷᱤᱠ ᱵᱷᱟᱵᱽ ᱨᱮ ᱵᱟᱭ ᱠᱟᱨᱡᱚᱠᱟᱨᱤᱭᱮᱜᱼᱟ, ᱵᱟᱭ ᱠᱟᱨᱡᱚᱠᱟᱨᱤᱭᱮᱜᱼᱟ᱾ ᱱᱚᱰᱮ ᱟᱭᱴᱨᱚᱥᱤᱴᱤ ᱟᱭᱤᱱ ᱢᱮᱱᱟᱜᱼᱟ, ᱚᱱᱟ ᱦᱚᱸ ᱴᱷᱤᱠ ᱵᱷᱟᱵᱽ ᱨᱮ ᱵᱟᱝ ᱠᱟᱨᱡᱚᱠᱟᱨᱤᱜ ᱠᱟᱱᱟ᱾ ᱟᱨ ᱱᱚᱰᱮ ᱯᱮᱥᱟ ᱟᱭᱤᱱ, ᱱᱚᱣᱟ ᱦᱚᱸ ᱴᱷᱤᱠ ᱵᱷᱟᱵᱽ ᱨᱮ ᱵᱟᱭ ᱠᱟᱨᱡᱚᱠᱟᱨᱤᱜ ᱠᱟᱱᱟ᱾ ᱥᱚᱝᱵᱤᱫᱷᱟᱱ ᱨᱮᱱᱟᱜ 13(3) ᱠᱚ ᱟᱨ ᱠᱷᱚ ᱨᱮ ᱡᱚ ᱢᱮᱱᱟᱜᱼᱟ, ᱢᱟᱹᱡᱷᱤ ᱯᱟᱨᱜᱟᱱᱟ ᱯᱨᱚᱛᱷᱟ, ᱢᱟᱱᱠᱤ ᱢᱟᱹᱱᱰᱟ ᱯᱨᱚᱛᱷᱟ, ᱯᱟᱲᱟ ᱫᱮᱣᱟᱱ, ᱰᱟᱠᱞᱟ ᱥᱚᱦᱚᱨ, ᱡᱟᱦᱟᱸ ᱵᱤ ᱢᱮᱱᱟᱜᱼᱟ, ᱛᱮᱦᱮᱧ ᱢᱚᱭᱩᱨᱵᱷᱚᱸᱡᱽ ᱨᱮ ᱛᱮᱦᱮᱧ ᱢᱟᱹᱡᱷᱤ ᱯᱟᱨᱜᱟᱱᱟ ᱦᱟᱜ ᱥᱟᱥᱚᱱ ᱵᱮᱵᱚᱥᱛᱷᱟ ᱱᱤᱛ ᱯᱚᱨᱡᱚᱱᱛᱚ ᱦᱚᱸ ᱵᱟᱝ ᱛᱮᱭᱟᱨ ᱞᱮᱱᱟ᱾ ᱢᱟᱱᱠᱤ ᱢᱩᱸᱰᱟᱹ ᱥᱟᱥᱚᱱ ᱵᱮᱵᱚᱥᱛᱷᱟ ᱱᱤᱛ ᱯᱚᱨᱡᱚᱱᱛᱚ ᱦᱚᱸ ᱵᱟᱝ ᱛᱮᱭᱟᱨ ᱞᱮᱱᱟ᱾ ᱛᱚ ᱟᱞᱮ ᱱᱚᱣᱟ ᱠᱚ ᱯᱨᱚᱛᱤᱥᱨᱩᱛᱤ ᱮᱢ ᱠᱟᱛᱮᱫ ᱛᱮᱦᱮᱧ ᱟᱞᱮ ᱠᱚ ᱢᱮᱥᱟ ᱞᱮᱫ ᱞᱮᱭᱟ, ᱮᱲᱮ ᱮᱯᱲᱮ ᱠᱟᱛᱮᱫ, ᱫᱟᱞ ᱜᱚᱯᱚᱡ ᱠᱟᱛᱮᱫ, ᱜᱩᱲᱤ ᱠᱟᱸᱰ ᱠᱟᱛᱮᱫ ᱛᱮᱦᱮᱧ ᱟᱞᱮ ᱠᱚ ᱜᱩᱸᱰᱩᱨᱤᱭᱟᱹ ᱦᱩᱭᱱᱟ, ᱨᱟᱡᱽ ᱠᱷᱚᱨᱥᱚᱣᱟ ᱥᱚᱲᱮᱠᱚᱲᱟ ᱦᱩᱭᱱᱟ᱾ ᱟᱵᱚᱣᱟᱜ ᱵᱮᱛᱱᱚᱴᱤ, ᱵᱮᱛᱱᱚᱴᱤ ᱵᱚᱱ ᱴᱷᱤᱠᱟᱹ ᱟᱠᱟᱫ ᱜᱮᱭᱟ᱾ ᱵᱮᱛᱱᱚᱴᱤ ᱵᱚᱦᱚᱲᱫᱟ ᱠᱷᱚᱱ ᱪᱟᱭᱞᱚᱢ ᱛᱮ, ᱥᱟᱫᱚᱢ ᱪᱟᱭᱞᱚᱢ ᱜᱚᱦᱚᱲ ᱜᱚᱦᱚᱲ ᱛᱮ ᱵᱤᱥᱚᱭ ᱫᱷᱟᱹᱨᱤᱡ ᱠᱚ ᱥᱮᱴᱮᱨ ᱞᱮᱫ ᱠᱚᱣᱟ᱾ ᱟᱵᱚ ᱵᱷᱤᱛᱤᱨ ᱨᱮ ᱢᱤᱫᱴᱟᱝ ᱵᱚᱛᱚᱨ ᱠᱚ ᱛᱮᱭᱟᱨ ᱦᱚᱪᱚ ᱠᱮᱜᱼᱟ ᱠᱤ ᱟᱹᱫᱤᱵᱟᱹᱥᱤ ᱟᱨ ᱟᱞᱚ ᱠᱚ ᱢᱮᱲᱤᱜ ᱢᱟ, ᱟᱞᱚ ᱠᱚ ᱮᱠᱡᱩᱴᱩᱜ ᱢᱟ ᱟᱨ ᱟᱠᱚᱣᱟᱜ ᱚᱫᱷᱤᱠᱟᱨ ᱞᱟᱹᱜᱤᱫ ᱟᱞᱚ ᱠᱚ ᱞᱟᱹᱲᱦᱟᱹᱭ ᱢᱟ᱾ ᱠᱤᱱᱛᱩ ᱵᱚᱭᱦᱟ, ᱛᱮᱦᱮᱧ ᱥᱚᱝᱵᱤᱫᱷᱟᱱ ᱨᱮ ᱛᱮᱦᱮᱧ ᱞᱟᱹᱲᱦᱟᱹᱭ ᱨᱮᱱᱟᱜ ᱚᱫᱷᱤᱠᱟᱨᱮ ᱮᱢ ᱟᱠᱟᱫ ᱵᱚᱱᱟ, ᱚᱫᱷᱤᱠᱟᱨᱮ ᱮᱢ ᱟᱠᱟᱫ ᱵᱚᱱᱟ᱾ ᱚᱱᱟ ᱟᱹᱭᱤᱱ ᱢᱚᱫᱽᱫᱷᱮ ᱛᱮ ᱛᱮᱦᱮᱧ ᱟᱵᱚ ᱵᱚᱱ ᱞᱟᱹᱲᱦᱟᱹᱭᱟ᱾ ᱡᱮᱦᱮᱛᱩ ᱳᱰᱤᱥᱟ ᱥᱚᱨᱠᱟᱨ ᱟᱵᱚᱣᱟᱜ ᱯᱨᱚᱛᱤᱥᱨᱩᱛᱤ ᱩᱱᱟᱹᱜ ᱮ ᱮᱢ ᱞᱟᱜᱼᱟ, ᱵᱟᱭ ᱯᱩᱨᱟᱹᱣ ᱟᱠᱟᱫᱼᱟ᱾ ᱛᱮᱦᱮᱧ ᱟᱵᱚᱣᱟᱜ ᱡᱟᱦᱟᱸ ᱟᱵᱚ ᱢᱚᱭᱩᱨᱵᱷᱚᱸᱡᱽ ᱳᱰᱤᱥᱟ ᱥᱟᱞᱟᱜ ᱢᱮᱥᱟ ᱞᱮᱱᱟ ᱮᱲᱮ ᱠᱟᱛᱮ, ᱛᱮᱦᱮᱧ ᱥᱚᱝᱵᱤᱫᱷᱟᱱ ᱨᱮᱱᱟᱜ ᱟᱹᱭᱤᱱ ᱛᱮ ᱞᱟᱹᱲᱦᱟᱹᱭ ᱠᱟᱛᱮ ᱳᱰᱤᱥᱟ ᱠᱷᱚᱱ ᱢᱚᱭᱩᱨᱵᱷᱚᱸᱡᱽ ᱵᱚᱱ ᱟᱞᱟᱜᱟᱭᱟ, ᱟᱨ ᱵᱟᱝᱠᱷᱟᱱ ᱟᱞᱮ ᱱᱚᱰᱮ ᱠᱮᱱᱫᱨᱚ ᱥᱟᱥᱤᱛ ᱚᱧᱪᱚᱞ ᱜᱷᱳᱥᱚᱱᱟᱭ ᱢᱮ, ᱵᱟᱝᱠᱷᱟᱱ ᱟᱞᱮ ᱚᱴᱳᱱᱚᱢᱟᱥ ᱰᱤᱥᱴᱨᱤᱠᱴ ᱠᱟᱣᱩᱱᱥᱤᱞ ᱞᱮ ᱤᱫᱤ ᱜᱮᱭᱟ᱾ ᱱᱚᱣᱟ ᱫᱚ ᱟᱹᱭᱤᱱ ᱵᱤᱵᱷᱟᱜᱽ ᱨᱮᱦᱚᱸ ᱟᱞᱮ ᱠᱳᱨᱴ ᱠᱚᱪᱟᱹᱨᱤ, ᱦᱟᱭ ᱠᱳᱨᱴ, ᱦᱟᱭ ᱠᱳᱨᱴ ᱠᱚᱴᱚᱠ ᱠᱟᱱᱟ, ᱠᱚᱴᱚᱠ ᱨᱮᱦᱚᱸ ᱟᱞᱮ ᱴᱷᱤᱠ ᱥᱮ ᱱᱮᱭᱟᱭ ᱵᱟᱠᱚ ᱮᱢᱟᱞᱮ ᱠᱟᱱᱟ᱾ ᱟᱠᱚ ᱟᱠᱚ ᱫᱤᱠᱩ ᱥᱚᱢᱟᱡᱽ ᱵᱷᱤᱛᱨᱤ ᱵᱷᱟᱭᱪᱟᱨᱟ ᱠᱟᱛᱮ ᱫᱤᱠᱩ ᱯᱷᱚᱨ ᱨᱮ ᱠᱮᱥ ᱠᱚ ᱤᱫᱤᱭᱮᱜᱼᱟ, ᱥᱟᱱᱛᱟᱲ ᱯᱷᱚᱨ ᱨᱮ, ᱟᱹᱫᱤᱵᱟᱹᱥᱤ ᱯᱷᱚᱨ ᱨᱮ ᱡᱚᱢᱟᱨᱩ ᱠᱮᱥ ᱵᱟᱠᱚ ᱤᱫᱤᱭᱮᱜᱼᱟ᱾ ᱚᱱᱟ ᱞᱟᱹᱜᱤᱫ ᱛᱮ ᱟᱞᱮ ᱢᱚᱭᱩᱨᱵᱷᱚᱸᱡᱽ ᱨᱮ ᱦᱟᱭ ᱠᱳᱨᱴ ᱵᱮᱧᱪ ᱦᱚᱸ ᱟᱞᱮ ᱞᱮ ᱯᱨᱚᱛᱤᱥᱴᱷᱟᱜ ᱢᱟ᱾ ᱟᱞᱮ ᱦᱟᱭ ᱠᱳᱨᱴ ᱵᱮᱧᱪ ᱫᱚᱨᱠᱟᱨ ᱛᱟᱞᱮ ᱱᱚᱰᱮ᱾ ᱟᱞᱮᱭᱟᱜ ᱱᱚᱰᱮ ᱦᱟᱭ ᱠᱳᱨᱴ ᱦᱩᱭᱩᱜ ᱫᱚᱨᱠᱟᱨ᱾ ᱟᱞᱮ ᱠᱚᱴᱚᱠ ᱫᱚ ᱵᱟᱞᱮ ᱥᱮᱱ ᱫᱟᱲᱮᱭᱟᱜᱼᱟ᱾ ᱡᱮᱦᱮᱛᱩ ᱯᱚᱱᱰᱤᱛ ᱨᱚᱜᱷᱩᱱᱟᱛᱷ ᱢᱩᱨᱢᱩ ᱢᱮᱰᱤᱠᱮᱞ ᱠᱚᱞᱮᱡᱽ ᱠᱟᱱᱟ, ᱥᱚᱨᱠᱟᱨ ᱡᱩᱫᱤ ᱩᱱᱟᱹᱝ ᱫᱟᱭᱟ ᱵᱷᱟᱵᱽᱱᱟ ᱢᱮᱱᱟᱜ ᱛᱟᱭᱟ, ᱥᱚᱨᱠᱟᱨ ᱰᱮᱵᱷᱞᱚᱯ ᱟᱹᱫᱤᱵᱟᱹᱥᱤ, ᱱᱚᱰᱮ ᱯᱚᱱᱰᱤᱛ ᱜᱩᱨᱩ ᱜᱚᱢᱠᱮ ᱢᱮᱰᱤᱠᱮᱞ ᱠᱚᱞᱮᱡᱽ ᱱᱚᱰᱮ ᱜᱮ ᱰᱮᱵᱷᱞᱚᱯ ᱢᱟᱭ, ᱱᱚᱰᱮ ᱜᱮ ᱰᱟᱠᱛᱚᱨᱮ ᱟᱹᱜᱩ ᱠᱚᱢᱟ, ᱱᱚᱰᱮ ᱜᱮ ᱡᱚᱛᱚ ᱟᱹᱜᱩ ᱠᱚᱢᱟ, ᱱᱚᱰᱮ ᱯᱨᱟᱭᱵᱷᱮᱴ ᱦᱚᱥᱯᱤᱴᱟᱞ ᱫᱚ ᱫᱚᱨᱠᱟᱨ ᱵᱟᱝᱟ᱾ ଥିବେ ଏବଂ ଯେଉଁମାନେ ବି ଜାଣିନାହାନ୍ତି, ଜାଣିବା ମଧ୍ୟ ଉଚିତ ଅଛି, ଯେଉଁମାନେ ମୟୂରଭଞ୍ଜବାସୀ ଅଟନ୍ତି। ଘଟଣାଟା ହେଉଛି, 1947ରେ ଯେତେବେଳେ ମୋ ଦେଶ ସ୍ୱାଧୀନ ହେଇଗଲା, ପରବର୍ତ୍ତୀ ସମୟରେ ସର୍ଦ୍ଦାର ପଟେଲ ଯେତେବେଳେ ଚାହିଁଲେ ଯେତେ ଗଡ଼ଜାତ ଗୁଡ଼ିକୁ ଭାରତବର୍ଷରେ ଅଛି, ସବୁ ଗଡ଼ଜାତକୁ ମଧ୍ୟ ସେ ଭାରତରେ ମିଶାଇବା ପାଇଁ, ଏବଂ ସେଇ କ୍ରମରେ ମୟୂରଭଞ୍ଜ ରାଜ୍ୟ ମଧ୍ୟ, ଓଡ଼ିଶା ରାଜ୍ୟକୁ ମଧ୍ୟ ଆସିଥିଲେ। ଏବଂ ଓଡ଼ିଶା ରାଜ୍ୟରେ କଟକରେ ଯେତେବେଳେ ପହଞ୍ଚିଲେ ଡିସେମ୍ବର 14 ତାରିଖ, ଏବଂ ଏଠାକାର ଯେଉଁମାନେ ଯେଉଁ ଗଡ଼ଜାତ ଗୁଡ଼ିକ ଥିଲା, ସବୁ ରାଜା ଶାସକମାନଙ୍କୁ ସେଠି ଡକା ହେଇଥିଲା ଏବଂ ତାଙ୍କର ପ୍ରସ୍ତାବ ଯାହା ଦେଲେ, ସେଥିରେ ପ୍ରାୟ କରିକି ସମସ୍ତେ ରାଜି ହେଲେ। ତା ସହିତ ସେତେବେଳେ ଷଡ଼େଇକଳା ଖରସୁଆଁ ମଧ୍ୟ ରାଜି ହେଇକି ସେଥିରେ ସମସ୍ତେ ସେଇଦିନ ହିଁ ମିଶିଗଲେ। କିନ୍ତୁ ମୟୂରଭଞ୍ଜର ମହାରାଜା କହିଲେ ଯେ ମୋ ହାତରେ ଆଉ ଶାସନ ନାହିଁ। ସେଇ ଡିସେମ୍ବର ମାସ 9 ତାରିଖ ଦିନ ଅଲରେଡ଼ି ତାଙ୍କର ଶାସନ ଏକ ପ୍ରଜାମଣ୍ଡଳର ଯେଉଁ ଗୋଟେ ଚାଲିଥିଲା ଏଠି ସଂଗଠନ, ତା ହାତରେ ନଷ୍ଟ କରିଦେଇଛନ୍ତି। ଏବଂ ଏଠି ଗୋଟେ ମନ୍ତ୍ରିମଣ୍ଡଳ ମଧ୍ୟ ଗଠନ ହେଇଛି, ଯେଉଁଥିରେ କି ପ୍ରଧାନମନ୍ତ୍ରୀ ଶରତ ଚନ୍ଦ୍ର ଦାସ ଥିଲେ ଏବଂ ଆଉ ଜଣେ ମନ୍ତ୍ରୀ ବିଦ୍ୟାଧର ମହାପାତ୍ର, ଆଉ ଜଣେ ମହେଶ୍ୱର ନାୟକ, ତାଙ୍କ ସହିତ 31 ଜଣ ପାରିଷଦ ବର୍ଗ ମଧ୍ୟ ସବୁ ଥିଲେ ଏବଂ ଶାସନ ମଧ୍ୟ ଚାଲିଲା। ଶାସନ ଭିତରେ ସେଠି ଯେଉଁ ଗୋଟେ ଚକ୍ରାନ୍ତ ଚାଲିଲା, ଓଡ଼ିଶାର ଯେଉଁ ରାଜ୍ୟ ଗୁଡ଼ାକ ଗଡ଼ଜାତ ଗୁଡ଼ା ମିଶିଥିଲା, ତାଙ୍କର ସେମିତି କିଛି ଖଜଣାଖାନା ନଥିଲା, ଏକ୍ସେପ୍ଟ ମୟୂରଭଞ୍ଜ। ଏବଂ ଏତେ ବଡ଼ ରାଜ୍ୟ ମଧ୍ୟ କାହାରି ନଥିଲା। ଏ ରାଜ୍ୟକୁ ଓଡ଼ିଶା ସହିତ ମିଶାଇବା ପାଇଁ ହରେକୃଷ୍ଣ ମହତାବ ଗୋଟେ ଚକ୍ରାନ୍ତ କଲେ, ଯୋଜନା କଲେ ଏବଂ ସେ ଜଣେ କଂଗ୍ରେସର ସେତେବେଳେ ତୁଙ୍ଗ ନେତା ଥିଲେ। ତେଣୁ ପରବର୍ତ୍ତୀ ସମୟରେ ଏଭଳି ଏଇ ମନ୍ତ୍ରିମଣ୍ଡଳ ଭିତରେ ଏଭଳି ଗୋଟେ ସୃଷ୍ଟି କଲେ, ଯୋଜନା କଲେ, ଯାହାଫଳରେ କି ମନ୍ତ୍ରିମଣ୍ଡଳ ଭାଗ ଭାଗ ହେଇଗଲା ଏବଂ ମହାରାଜା ଦେଖିଲେ ଯେ ଏଭଳି ହେଲେ ତ ଏ ରାଜ୍ୟ ବ୍ୟାଙ୍କକ୍ରାଫ୍ଟ ହେଇଯିବ। ତେଣୁ ସେ ବିଚାର କରିକି ଶରତ ଚନ୍ଦ୍ର ଦାସଙ୍କୁ ଧରିକି ଦିଲ୍ଲୀ ଗଲେ ଏବଂ ସେଠି ସର୍ଦ୍ଦାର ପଟେଲକୁ ଭେଟିଲେ। ଭେଟିକି 16 ତାରିଖ ଦିନ ସେଠି ତାଙ୍କର ଗୋଟେ ଭେଟଭାଟ ହେଇକି 17 ତାରିଖ ଦିନ ସମ୍ପନ୍ନ ହେଲା ଏବଂ ମୟୂରଭଞ୍ଜ ସେଇଦିନ ଠାରୁ ଭାରତ ସରକାର ଅଧୀନକୁ ଗଲା ଏବଂ କେନ୍ଦ୍ର ଶାସନାଧୀନ ହେଲା ଏବଂ କେନ୍ଦ୍ରରୁ ଜଣେ ମୁଖ୍ୟ କମିଶନର ଡି.ଭି. ରିଗେ ଆଇ.ସି.ଏସ୍. ଅଫିସର ମଧ୍ୟ ଏଠି ପଠାଗଲା ଏବଂ ସିଏ ଗୋଟେ ନାମକୁ ମାତ୍ର ଆସିଲେ, ଏଠି ଗୋଟେ ରିପୋର୍ଟ ତିଆରି କଲେ। ତାପରେ ଓଡ଼ିଶା ଫେଭରରେ ଯେତେବେଳେ ଦେଲେ, ସେତେବେଳେ ଏଠିକାର ଆଦିବାସୀମାନେ ସଂଗଠିତ ହୋଇକି ବିଭିନ୍ନ ଜାଗାରେ ସଭା ସମିତି କଲେ ଯେ ଏଟା ଓଡ଼ିଶା ସହିତ ଆମେ ମିଶାଇବା ପାଇଁ ଦେବା ନାହିଁ। ତାର କାରଣ ହେଉଛି ଏଟା ସ୍ୱତନ୍ତ୍ର ରହୁ। ସୁନାରାମ ସୋରେନ ସେଇ ପାରିଷଦ ବର୍ଗଙ୍କ ଜଣେ ସଭ୍ୟ ଥିଲେ ଏବଂ ଏଇଠିକା ଯେଉଁ ବିଧାନସଭା ହେଇଥିଲା, ଯେଉଁ ସେ ବିଧାନସଭାରେ ମଧ୍ୟ ଗୋଟେ ରିଜଲ୍ୟୁସନ୍ ହେଇଥିଲା ଏବଂ ସର୍ବସମ୍ମତି ରିଜଲ୍ୟୁସନ୍, ଏଟା ସ୍ୱତନ୍ତ୍ର, ମୟୂରଭଞ୍ଜ ସ୍ୱତନ୍ତ୍ର ରହୁ ଏବଂ ମାନେ ସେଇ କ୍ରମରେ ସମସ୍ତେ ରାଜି ମଧ୍ୟ ହେଇଥିଲେ। ଠିକ୍ ସେମିତି ଓଡ଼ିଶା ବିଧାନସଭାରେ ମଧ୍ୟ ସେମିତି ରିଜଲ୍ୟୁସନ୍ ହେଇଥିଲା ଯେ ମୟୂରଭଞ୍ଜକୁ ଓଡ଼ିଶାରେ କେମିତି ମିଶାଇବା। ଏଇ ଟାଇପ୍ର ଦ୍ୱନ୍ଦ୍ୱ ଭିତରେ ସବୁ ଚାଲିଥାଏ। ପରବର୍ତ୍ତୀ ସମୟରେ ସେ ଯେଉଁ ଆସିଲେ ଡି.ଭି. ରିଗେ ଏବଂ ସେ ଗୋଟେ ରିପୋର୍ଟ ଦେଲେ ଏବଂ ଓଡ଼ିଶା ସହିତ ୟାଙ୍କର ବେଶୀ ଭଲ ସମ୍ପର୍କ, ପ୍ରଶାସନିକ ସମ୍ପର୍କ, ସାଂସ୍କୃତିକ ସମ୍ପର୍କ, ଭାଷାଗତ ସମ୍ପର୍କ ଏଇସବୁ ଥିବା ହେତୁ ଏଟା ଓଡ଼ିଶା ସହିତ ମିଶୁ ବୋଲିକି ସେ ଯେଉଁ ଗୋଟେ ରିପୋର୍ଟ ଦେଲେ, ସେଇ ରିପୋର୍ଟ ଅନୁସାରେ ଭାରତ ସରକାର ଜାନୁଆରୀ 1 ତାରିଖ 1949 ଦିନ ୟାକୁ ଓଡ଼ିଶା ସହିତ ମିଶ୍ରଣ କରେଇଲେ। ବର୍ତ୍ତମାନ କ'ଣ ଚାହୁଁଛନ୍ତି? ବର୍ତ୍ତମାନ ଚାହୁଁଛନ୍ତି ଯେଉଁ ମିଶ୍ରଣର ଯେଉଁ ଚୁକ୍ତି ସବୁ ହେଇଥିଲା ଏବଂ ମିଶ୍ରଣ ପରେ ଯେଉଁ ହରେକୃଷ୍ଣ ମହତାବ ପ୍ରଧାନମନ୍ତ୍ରୀ ଓଡ଼ିଶାର ଆସିକି ଆଦିବାସୀ ଏବଂ ଭଞ୍ଜବାସୀମାନଙ୍କୁ ଭେଟିକି ଯେଉଁଭଳି ୟାର ୱେଲଫେୟାର ବା ଡେଭଲପମେଣ୍ଟର କଥା ବା ବିଭିନ୍ନ ପ୍ରତିଶ୍ରୁତି ଦେଇଥିଲେ ଏବଂ ସେଠି ଯେଉଁ ଭାରତ ସରକାରଙ୍କ ସହିତ ଯେଉଁ ଚୁକ୍ତି ହେଇଥିଲା, ଯେଉଁଥିରେ କି ପାଣ୍ଡୁବାବୁ ଯେଉଁ କଥା କହିଲେ ଯେ ଏଠି ଗୋଟେ ସାର୍କିଟ୍ ହାଇକୋର୍ଟର କଥା, ସେତେବେଳେ ସେ ମାନେ ଚୁକ୍ତିରେ ମଧ୍ୟ ରହିଛି। ବିଭିନ୍ନ କଥା ମୟୂରଭଞ୍ଜର ସ୍ୱତନ୍ତ୍ର ଡେଭଲପମେଣ୍ଟ ପାଇଁ ରହିଛି, କିନ୍ତୁ ପରବର୍ତ୍ତୀ ସମୟରେ ସେଗୁଡ଼ା କିଛି ତ ହେଇନାହିଁ। ପ୍ରକାରାନ୍ତରେ ଯେଉଁ ଇଣ୍ଡଷ୍ଟ୍ରି ଗୁଡ଼ାକ ଆମର ଥିଲା, ଗୁଟି ଗୁଟି ସବୁ ଫେର ଭେନାଡ଼ିୟମ ଆପଣଙ୍କ ରାଇରଙ୍ଗପୁରରେ, ତାପରେ କୁଲଡିହାର ଯେଉଁ ଆପଣଙ୍କ ପଟାରୀ ଥିଲା, ସେଠି ବଳଦା ରୋଡ଼ରେ ଯେଉଁ ଗ୍ଲାସ୍ ଥିଲା, ଗ୍ଲାସ୍ ଫ୍ୟାକ୍ଟ୍ରି ଥିଲା, ଏମିତି ଯେଉଁ ଯେତେ କଳକାରଖାନା ଇତ୍ୟାଦି, ସେଗୁଡ଼ାକ ସବ ନଷ୍ଟ କରିଦେଲେ, ବିକ୍ରି କରିଦେଲେ। ଏବଂ ପରବର୍ତ୍ତୀ ସମୟରେ ଡେଭଲପମେଣ୍ଟ କ'ଣ ହେଇଛି ଆପଣମାନେ ମୟୂରଭଞ୍ଜକୁ ଦେଖୁଛନ୍ତି। ଆଜି ନହେଲେ ଏଇଭଳି ଅବସ୍ଥାରେ ଏତିକ ଲୋକ ଏବଂ ସମସ୍ତେ ଆସିକି ବର୍ତ୍ତମାନ ସ୍ୱତନ୍ତ୍ର ମୟୂରଭଞ୍ଜ ଦାବି କରୁଛନ୍ତି, ଯେଉଁଟାକି ନ୍ୟାଯ୍ୟ ଦାବି। ଆଇଦର ତୁମେ ସେଟାକୁ କର, ଯଦି ନ କରିବ ତାହେଲେ ସେ କେନ୍ଦ୍ର ସହିତ ଆମେ ମିଶ୍ରଣ ହେଇଥିଲା, କେନ୍ଦ୍ର ଶାସନାଧୀନ କି ରହୁ, ନଚେତ୍ ଖୁବ୍ ବେଶୀରେ ଏଟାକୁ ଗୋଟେ ଅଟୋନମସ୍ କାଉନସିଲ୍ ହେଇକି ରହୁ, ମୟୂରଭଞ୍ଜ ଗୋଟେ ସ୍ୱତନ୍ତ୍ର ଅଟୋନମସ୍ କାଉନସିଲ୍ ଗଠନ ହଉ। ଏଇଟା ହେଉଛି ତିନି ପ୍ରକାର କଥା। ୟା ଭିତରେ ଆମେ ସମସ୍ତେ ପ୍ରାୟ କରିକି ରାଜି, ପ୍ରଥମ, ଦ୍ୱିତୀୟ ଏବଂ ତୃତୀୟ। ସେଇଥିପାଇଁ ଆଜି ଏଇ ସଭା ଏବଂ ମୁଁ ୟାଙ୍କ ସହିତ ଏଇ ଇସ୍ୟୁରେ ଏଇଥିପାଇଁ ଜଣେ ମୟୂରଭଞ୍ଜବାସୀ ହିସାବରେ ମାଟି ପାଇଁ, କୌଣସି ପାର୍ଟି ପାଇଁ ନୁହେଁ କି ଜାତି ପାଇଁ ନୁହେଁ, ମାଟି ପାଇଁ ତାଙ୍କ ସହିତ ମୁଁ ସାମିଲ ଅଛି।